መርሐባ ብኩም ሓይሳም ወሓይሳት በርናምጅ ገለብ ደሓን ታብዕ ለህሌኩም። ናይ ዮም ርእስና ሕማም ልብ ከፎ እንከርዖ ለኸስስቱ። ሕማም ልብ ገለ እግል ንዳፍዕ ምኑ ለእንቀድርቱ፣ ገለ ህዬ ምስሉ እግል ንንበር አው እብ ደዋ እግል ልትዓለጅ ለቀድርቱ። ከዮም ለእንረክዝ ዲቡ ለብዝሐ ዲብ አጀኒት ለልትረኤ ደዋ ለብእቱ፣ ላኪን ዲብ ልብ ሕማም ለለመጽእ ልወዝ አው ሐናት ለኸስስቱ። እሊ ከፎ እንዳፍዕ ምኑ ወከፎ አጀኒትነ ክሱሰን ምን እሊ ሕማም እሊ ልሰለሞ ዲቡ እግል ንህደግቱ። ጋሻይና ምን እስብዳልየት ኦሮታ ሕጹይ ዶክተር ዑመር ጃብር ቱ። ዲብ እሊ አርእስ እሊ እዳፈት ምን ብኩም፣ ሰኣል ምን ብኩም፣ ዶክተር ዑመር ጃብር ዲብ እሊ ምስልና ሀላ። ኩሉ አሽቃሉ እንደ ሐድጋ እግል ሸዐብ ነፍዕ ተ ለቤለ ሐብሬ እግል ለሀብ ዲብ እላ ምስልና ዲብ ስቱድዮ ምን ሐድረ ህዬ እብ ስሜትኩም እግል ነሐምዶ እንፈቴ ወመታብዐትኩም እንሰኤ። ምስልና ምሰ። ዶክተር አሰናይ ደሐን መጸካ። አሰናይ ደሐን ጸንሐኩም። ብዙሕ አሽቃል ዲብ ብካቱ ዲብ እላ ማጽእ ለህሌካ፣ ከእብ ስሜት እሊ በርናምጅ ታብዕ ለህለው እብ ድግማን እግል ለሐምደካ እንፈቴ። ለውቀት መታን እግል ትክፌና ለርእስ ፋይሕ ሰበቱ። ሸዋየ ምነ ልብ ሚቱ ወአሽቃሉ ከፎቱ ምስሉ እግል ተትአምረና። አይወ፣ አወለን ቀደም ከምሰላ ቤልካ ሕማም ልብ መረ ምነ አሀም አልሕማማት ቱ። ዲብ እሊ ዘመን ናይና ወቀንዲ እብ ሓናት ለመጽእ ሕማም ዝያደ መደረት ዲብ አጀኒት ናይሽ ሰበት ወዴ። ላኪን ቀደሙ ከምሰላ ቤልካ ልብ ሚ በህለት ቱ አወል እግል ነአምር ብነ፣ ሕማሙ እግል ነአምር ሐቆ ገብአና ወእግል ንክርዑ ለሕማም ሐቆ ሐዜና አወል ሚቱ ልብ እግል ነአምር ብነ። አወለን ልብ ምነ አሀም ለክፋላት ናይ ጅስም ናይናቱ ወህቱ ምነ ሰለስ ለስርዓት ደዊር ደም ለቀይሞ ሰለስ አሽያእ ቱ፣ ለደም ወአሳር ደም ወልብ ተም። ወልብ ምነ አሀመ ምኖም ቱ። ወዳኢመን ዲብ እሊ ጅስም ናይና ደም፣ ያኒ ዲብ እግር እግል ልብጻሕ፣ ዲብ ረአስ እግል ልብጻሕ፣ ዲብ አይ አካን እግል ልብጻሕ፣ ዲብ ያኒ ኸላያ አው ዋህዮታት ልበሃሎ ዲቦም እግል ልብጻሕ ላዝም ልብ እግል ለአብጽሑ ቡ ዲቡ። ያኒ እብ ገሲር፣ ያኒ እብ ሐጭር እግል ኒበል ልብ ጀነሬተር አው ዲነሞ ናይ ጅስም ናይናተ። ህተ ሐቆ ምሽክለት ሐስለ ዲባ አወይ ሕማም ሐቆ መጸያ ደም ያኒ ይበጽሕኒ በህለት ዲብ ጅስም ናይነ ኩሉ፣ ወደም ሐቆ ይበጽሐ አዳም እግል ልንበር ይቀድርኒ። ያኒ እምበል ልብ አዳም ሙምኪን 10 ደቂቀት እግል ልንበር ይቀድርኒ። እምበል እግር እግል ልንበር ቀድር፣ እብ ሐቲ ክልኢት ያኒ እግል ልንበር ቀድር፣ እብ ሐቲ ዕንታት እግል ልንበር ቀድር። እምበል ልብ ላኪን ዲብ እሊ ድንያ ወላ 10 ደቂቀት ከማን እግል ልጽናሕ ይቀድርኒ። ያኒ እሊ ቱ ልብ ወሕማም ናዩ ምነ አሀም ለሕማማት እግል ነአምሮም ለብና፣ ንሕነ ያኒ ለሸዐብ ኩሉ እግል ለአምር ለቡ ወእግል ልዳፍዑ ቡ። ወእብ ሓናት ለመጽእ ቀንዲ በህለት ቱ አሀም ህቱ ቱ፣ ያኒ ሰበት እብ ቀሊል እግል ትዳፍዑ ለትቀድር ወመረ ያኒ እኩይ ሕማም እግል ለአምጽእ ለቀድር ቱ። እብ ሐጭር ያኒ ልብ እላታ ወለሽቁላ ከምሰለ ቤልናሁ ቱ እሊ መስል በህለት ቱ። እንደ ኢንትወለድ እንደ አንበተት አስክ አክር ዕምርና ሸቀ ህተ በጥረት ምን ገብእ አምር ከለሰ በለት። ተማም። ሕማም ልብ እብ ሚ መጽእ? እዘ ብዙሕ እግል ልትሸራሕ ቀድር፣ ላኪን ጭምም እንደ በልከ ብዓመት ሕማም ልብ ለለመጽእ ሚ ቱ? ከፎ ለሐምም ልብ? ዓመተን እግል ንትሃግዮ ዶል ገብአና ሕማም ልብ ያኒ ዲብ ክልኤ ብዙሕ ዓይነት አከፋፍለ እግል ንክፈሉ እንቀድር። ላኪን ዓመተን እግል አዳም ኩሉ እግል ልትፈሀሙ ሕማም ልብ ዲብ ክልኤ እግል ንክፈሉ እንቀድር። ለአወላይ ለሕማም ለነፈር ለልትወለድ እቡ፣ አው ለኮንጀኒታል፣ ንሕና ንብል ዲብ ሕክምና ኮንጀኒታል ሃርት ዲዚዝ ልበሃል፣ ለአዳም ያኒ እቡ ለልትወለድ ሕማም ቱ። መሰለን ፈትሐት ልብ አዳም ኩሉ ሰምዕ እቡ፣ ጅና ትወለዳ ወዲብ ልብከ ፈትሐት ህለ ዲብከ ቤለው፣ ወያኒ ካርጅ ልጊሱ ወገሌ ገሌ ከምሰሉታት ብዙሕ እንሰምዕ። እላ እዚ አዳም ለልትወለድ እቡ ቱ እሊ ሕማም ልብ በህለት ቱ። ከምሰል ውርሻ እግል ልግበእ ቀድር አው ካልእ ዲባ ለጀኒን ጅወ እንደ ህለ ለጅና ያኒ እንደ ልትከለቅ ዲቡ አይ ምሽክለት ሐቆ ሐስለ፣ ያኒ ሕማም እሊ ለኮንጀኒታል ልበሃል መጽእ በህለት ቱ። ምነ ክልቀት ለመጽእ በህለት። ምነ ክልቀት፣ አይወ። ወለካልእ ዓይነት እሊ ለአኳይርድ ሃርት ዲዚዝ ልበሃል አዳም ዲበ ድንያ ያኒ እንደ ነብር ለእግል ልምጽኡ ለቀድር ሕማም ልብ ቱ። እብል ደቅጥ ወሱከሪ ለመስል ወካልእ ሕማማት ብዙሕ እለ ያኒ እብ ቫይረስ፣ እብ ባክቴርያ ወእብ ካልእ ለመጽእ ሕማማት ልብ እሊ አኳይርድ አው ያኒ ሐር ለመጽእ ሕማም ልብ ለንብሉ በህለት ቱ። ያኒ ዓመተን ሕማም ልብ ዲብ እሊ ክልኤ ልከፈል ያኒ እግል ሊበል እንቀድር። ዓመተን እሊቱ ያኒ ብሓጪር። ሰሩ ልዳወ፣ ሰሩ ኢልዳወ። ኣይወ፣ ሰሩ እግል ልዳወ ቀድር ያኒ መርሐላት ቡ። ዲብ ለመርሐላት ለአወል መርሐላት ዲቡ ያኒ ለኢርሊ ስቴጅስ ለልብሉ ዲቡ ያኒ ሙምክን እግል ተሐክሙ ትቀድር አድውየት እንዳ ሀብካ ወሙምክን ያኒ ለሸባቢክ ልብ ዲቡመ ሽባክ ልብመ እግል ልቀየር ቀድር ለቫልቭስ ልበሃል እንዳ ቀየርካሁ እግል ተሰናንዩ ትቀድር ከማን ቫልቮፕላስቲ ልበሃል። አክር መርሐለት ሐቆ በጽሐ ላኪን እሊ አድውየት ኩሉ ሐቆ ኢነፍዐ አክር መርሐለት ልብመ እግል ልቀየር ቀድር። ዲብ እሊ ድወልና ያኒ ብዙሕ ይህላኒ፣ ላኪን ዲብ ካልእ ድወል ያኒ አወላይ ዓለም ልብመ ልቀየር በህለት ቱ። አክር ሐቆ በጽሐቱ እሊ። ላኪን ቀደም ዲቡ በጽሐትና ንሕነ ብዙሕ ሓጀት እግል ልውዴ ብነ ሓጃት እላ ደሐን እግል ንትሃገ ቦት ዲብ እሊ በርናምጅ። ያኒ እንመስል። አዘ ለዕላቀት ሕማም ልብ ወሐናተ ለብዙሕ አስባብ ብእቱ እንበ ከዮም እግል ኢልፍያሐትና እጭበብ እግል ነብላቱ፣ እብ ልወዝ አው እብ ሐናት ለመጽእ ሕማም ልብ ዲቡ እግል ንረክዝ። ዕላቀት ልወዝ ወሕማም ልብ ከፎቱ? አይወ፣ ዓመተን ሓናት ያኒ ክምሰለ ነአምር አዳም ኩሉ ሓናት ሐምም ወእሙር ሕማም ቱ አው ልወዝ ሓናት ያኒ ልወዝ ልበሃል ያኒ እሙር ቱ ወዕላቀት እብ ሕማም ልብ ከም ቡ ብዙሕ አዳም ኢለአምርኒ ዲብለ ዐዶታትና ወገሌ ወለሕማም መረ ብዙሕ ቱ ያኒ ሕማም ልብ እብ ሓናት ለመጽእ። ላኪን ለዕላቀቶም ሚ ተ? ሓናት ያኒ እንሰር ትረከብ ወልብ እንሰር ተሐት ህለ። ምን ለትራክቦም ሐቆ ቤልና ለባክቴርያ ለሕማም ናይ ሓናት ለመጽኦ ያኒ ግሩፕ ኤ ስትሬፕቶኮከስ ለንብሎም በህለት ቱ ገሌ ፕሮቲንስ ሓጃት ህለ አንቲጅንስ ለንብሉ ህቱ ፕሮቲን መሰለን ፕሮቲን ኤም ልበሃል ህላ ምስለ ናይ ልብ ከማን ዲቡ ፕሮቲንስ ህላ እግሉ ለመስል። አዜ ለቅወት መቃወመት አው ሙዳፈዐት ናይ ጅስምና እግል እሊ ለባክቴርያ ለረክስ እግሉ እግል ትዳፍዕ እንደ ቤለት ለመናዓት ለልበሃል ናይ ጅስምና በህለት ቱ። እግሎ እግል ለአጥቅዕ እንደ ቤለ እግለ ናይ ሓናት እባሁ እግለ ልብመ ለክሙ በህለት ቱ። አው ያኒ አውቶ ኢሚን ልበሃል በህለት ቱ። አዜ ሐቴ ሰበት መስል ለእሊ ለአንቲጅንስ ናይ ሓናት ለለመጽእ ወዲበ ልብ ለሀለ ፕሮቲንስ አዜ ሕድ ሰበት መስል ወለ ጅስምና ኢፈንትዩኒ እግል ክልኢቱ ምስል ሕድ ለጠቅዑ በህለት ቱ። ከምሰል ንብል እንደ ህሌና ዲብ እግላ ባክቴርያ ሓርብ ህሌኮ ዲብ ልብል እግላመ ነፍስና ለሓርባ በል። እግለ ነፍስና ሓርብ ለበህለት ቱ። አዜ እሊ በህለት አይ ነፈር ሓናት ለሐማ፣ ያኒ ሕማም ልብ እግል ሕመም ቱ በህለት ቱ? ላ፣ ኢገብአኒ። ብዙሕ ያኒ አብሓስ አዜ ልጋየስ ህላ፣ ምን ልብሎ ያኒ ሙምክን ሰሩ፣ ያኒ እብ ናይ ውራሰት፣ ዕላቀት ምስል ውራሰት ገሌ ለቡ ልበሃል፣ ያኒ ጀነቲክ ፕሪዲስፖዚሽን ለልብሉ በህለት ቱ። ከምሰሉ ህለ ልበሃል ወምስለ ቢአትና ዕላቃት ለቡ፣ ያኒ ምን ኩለ ሸዐብ መሰለን 6% አው 4% ከምሰሉ ቱ ለገብእ፣ ያኒ ሕማም ልብ እብ ሓናት ለመጽእ። ለበዝሐ አዳም ላኪን 10 መረት ሓናት ለሐምም፣ ሙምክን ሕማም ልብ ኢልሐምምኒ። ላዝም ኢኮኒ ንበህለት። አዜ ኪነ ምስል ዕላቀት ናዮም። ተማም። አዜ እላ እንትሻሮ ሀይ ከፎቱ ሓናት አወል ህታ አሻይራ ከፎቱ፣ እብ ከፎ ትመጽእ ዲባ ንትሃገ ሐቆሃ ዲባ እንትሻር ንትሃገ። አይወ። ሓናት አው ልወዝ ለንብሉ ርክስ ናይ እሊ ሐለቅም ናይና ቱ። ለርክስ እሊ ያኒ ለበዝሐ አውቃት እብ ቫይረስ ቱ ለመጽእ። ወያኒ ዲብ አውቃት ሙምክን 10% ወገሌ እብ ባክቴርያ መጽእ በህለት ቱ። አዜ ያኒ ዲብ እሊ ሸህር ዋሕድ እሊ ዲብ ጃንዋሪ ወገሌታት ለመጽእ ለበዝሐ እብ ቫይረስ ለመጽእ ቱ። አዜ ሓናት ምነ አሻይር ናይ ለእሙራም ለበዝሐ አዳም ለአምሩ፣ ያኒ ሐዝ ወዴ ለጅና ሙምክን ወብካይ ለበዝሕ ወነብረ እንደ በልዕመ ወጃዕ ወደ ዲቡ ወሙምክን አፉሁመ ገሌ ያኒ ሪሐት እግል ልጽዕነ ቀድር። ወዲብ ገሌሁመ ጀኒትመ ያኒ ፍጋር እግል ልውደ ቀድር፣ ጥራሽ እግል ልውደ ቀድር፣ ያኒ ወጃዕ ራስ እግል ልውደ ቀድር። ያኒ ምንለ እሙር ምልክታት ናይ ሓናት እሊቱ ያኒ። ወአክርመ ከማን ያኒ ሙምክን ዲቅ ተነፉስ እንደ አምጽአመ እስክ ሞትመ ለለበጽሖም ያኒ አዳም ህለው። ዓመተን ሓናት ያኒ እሊ መስል ያኒ። እሊ ቱ ለአሻይራ። እንትሻራ አክል አይ ቱ ዲብ ዐድነ ልግባእ ወዲብ እድንያ? ሓናት እንትሻራ ያኒ ዝያዳ ዲብ እሊ ያኒ ድወል አፍሪቅያ ለሳልሳይ ዓለም ድወል ልበሀላ ዲበን በዝሕ ያኒ ለአኑ ምስለ ምናበረት አው መዓየሸት ናይ አዳም ምስሉ ሰበት ዕላቀት ቡ ወምስለ ያኒ ነዛፈት ናይና ወአብያትና ያኒ ሙምክን ዲብ ቤትና አዜ ኦር ነፈር ለሐምም ኩሉ አዳም ሰበት ምስሉ ምስል ሕድ እንነብር ወምስል ሕድ እንበልዕ ወኩሉ ያኒ ምዕሸትና ምስል ሕድ ተ ወአብያትና ለበዝሐ ከማን ጨቢብ ቱ። ያኒ አዜ ቀሊል ምን ነፈር ዲብ ነፈር እግል ልሕለፍ ቀድር። ዲብ ካልእ ድወል ዓለም ላኪን ለእለ ቀዳማይ ዓለም ንብሉ ያኒ ህቶም ሸወየ ምንነ ያኒ ዲብ ነዛፈት ልግባእ ዲብ አብያት ልግባእ እቅትሳድየን ልግባእ ሰበት ደሐን ገብኦ ዲቦም ያኒ ልውሕድ ሕማም ሓናት ዓመተን ደል ንትሃጌ ህሌነ ማለት ቱ። እብ ሚ ቱ ለትዓደ? ያኒ ከፎ ተዓደ? አይወ፣ ምን ልትዓደ መሰለን ያኒ እብ ስዕለት ልትዓደ ለበዝሐ እብ ስዕለት ቱ ለቫይረስ አው ለባክቴርያ እብ ስዕለት እግል ልሕለፍ ቀድር ወምስል ነዛፈት ወገሌታትመ ያኒ ዐላቃት ቡ ዓመተን። እብ መስተይ ግራብ አው መብልዒ መዓለቀት እሊታት እበ ህይ ለዓደ? አይወ፣ እግል ልሕለፍ ቀድር። ለቫይረስ ሐቆ ዲባ መዕለገት አው ዲባ ኩባየት ሐቆ ለግባ ወካልእ ነፈር ሐቆ ሰተ ቡ እግል ልሕለፍ ቀድር ዓዲ። ያኒ እባ ሲቶ እባ ከማ እግል ትትነፈሱ ተ ያኒ ኢንሄሌሽን ለልበሃል እግል ትውደዩ ተ እግለ ቫይረስ አው እግለ ባክቴርያ እግል ልሕለፍ ቀድር። አዜ ግን ትንፋስ ሌጠ ኢኮን ማለት ቀንዲ እብ ትንፋስ ቱ። ለሓጀት ማ እንደ ንበልዕ እባ መዓ እግል ትነፈስ እንተ እንደ ትበልዕ ዳኢመን ነፈስ እንደ ትነስእ ያኒ ኢንስፓይሬሽን ልበሃል ላዝም ቱ። ባው ያኒ እግል ልሕለፍ ቱ ለባክቴርያ አው ለቫይረስ ማለት ቱ። ቀንዲ ከምሰሉ ቱ አተሓላልፎ። ተማም። አዜ ደዋ ህይ ብእቱ ቫይረስ እበ መጽእ ትብል ጸናሕካ፣ ባክቴርያ እበ መጽእ ትብል ጸናሕካ፣ ደዋ ብእቱ ልዳወ? አይወ ልዳወ፣ ላኪን ለበዝሐ ከምሰለ ቤልናሁ 90% ምን ሓናት አው ምኑ ወለዓል እብ ቫይረስ ቱ ለመጽእ። አይ ነፈር ሓናት ለሐማ፣ ያኒ ናይ ርክስ አው እሊ አንቲባዮቲክስ ለልበሃል እግል ልንሰአት በህለት ኢኮኒኒ። አዚ ድበ ለበዝሐ ያኒ ርእዩ ንሕና አዳም ሓናት ለሐምም ሰይደልየት እንደ ጌሰ ደወ ልዛቤ አሞክሲሊን ለሀዩቡ ወእበ አሞክሲሊን ለሐየ መስሉ። ላኪን እበ ቫይረስ ለመጽእ ሓናት ከም ዮም እንደ ወደ ኖሱ ሐድገካ። ኖሱ ለቫይረስ ለሐድገካ። ክማ ግንፋዕ በለ። ከምሰለ ግንፋዕ ባለቱ። አዜ እብ ሰበቱ አይ ነፈር ሓናት ለሐማ ሕክምነ እግል ሊጊስ ቡ። ያኒ እሊ ሓናት እብ ባክቴርያ ቱ ማጽእ እላ ወለ እብ ቫይረስ ማጽእ እላ፣ ያኒ ህለ ክራይቴርያ አው ያኒ አሸይር ቡ ለልትአመር። ናይ ቫይረስ ልትአመር ወናይ ባክቴርያ ልትአመር። ላኪን እሊ መን ቱ ለአምሩ? ለሐኪም ቱ ለአምሩ። አይ ነፈር ያኒ ሓናት ሐመምኮ አሞክሲሊን ንሳእ ወገሌ ልበሃል። እሊ ጌጋ ቱ። ወያኒ ሙቃወመት እግል ለአንቲባዮቲክስ አው እግለ ናይ ረክስ ደዋ እግል ልውደ ቀድር። ወአዳም ያኒ ካልእ መረት ሐቆ እብለ ባክቴርያ ሐቆ ሐማ ይሐየን በህለት ቱ። አው ዐሊ ኬፍከ ያኒ ለነፍስ መስአካ። ላምደቱ ትጸንሕ በለ። በስ ለምዱ ለነፍስ። አዜ ከምሰለ ቤልናሁ ለበዝሐ ያኒ ሙምኪን ደዋ ኢለትሐዝዩኒ። ሙምኪን ናይ ሐዝ ተሀይቦ ወገሌታት ያኒ ሳፖርቲቭ ትሪትመንት ልበሃል። ያኒ ናይ ርክስ ለበዝሐ ኢለትሐዝዩኒ። ሐቆ ተሐዘዩ ገብአ ለሐኪም ቱ ለአዙዙ። እሊ ያኒ እግል ነአምር ለቡ ዲብና። አዜ ከፎ ልትፈረግ በህለት፣ ጅና ሐናት ተጻብጠት ለህሌት፣ ብዕድ ሐለቅም ለሓምም አሽያእ ጻብጠ ሀላ፣ ወላ ዐንቀር ክሬት እቱመ እንደ ትበህላ፣ ዐንቀር እግል ትነወክ ሰበት ልሰመሕ ይሀላ አው ልትአየድ ይሀላ። ለአጀኒት ለዋልዴን የምክን ዐንቀር ናድአመ ይሀለው። ዶልከ ሐናት ተቀባብሎ አው ለሐለቅሙ ጸልዕ ገለ ክምሰል ረአዎ ሄነ ዐንቀርተ ትከረ እት ህሌት እላ ምን ኢነወክናቱ ለክነ ልትዕብ ሀላ ልጅነ ሰበት ለትበህል፣ ምስል ለብዕድ እትለ ደዋሒ ለሀላ መክሉቃት እብ ከፎ ትፈርጎ ሐናት ወብዕድ ከረ ዐንቀር መስል ወብዕድ። አይወ፣ ከምሰለ ቤልናሁ፣ ያኒ ለምልክታት ናይ ሐናት ለቤልናሁ ቱ። ያኒ ሐዝ ወዴ ወአዳም እንደ በልዕ ሸወየ ወጃዕ ወዴ ዲቡ፣ ወከምሰለ አጀኒት ናይሽ መጠራሽ ወዴ ዲቦም ወጃዕ ራስ። እብ ሰበቱ ቱ ሕነ ምን ቤለና አይ ነፈር ሐናት ለሐምም ሕክምነ እግል ሊጊስ ቡ። ያኒ አይ ነፈር እሊ ሐዝ ሐቆ ወዳ፣ አው ነብረ ሐቆ አበ እግሉ አው ገሌ፣ ያኒ ሐናት ሐመ በህለት ኢኮኒኒ። ከምሰሉ ኢኮን ንብል ህሌና። ላኪን እሊ ምነ ምልክታት ናይ ሐናት ቱ። ካልእ ሕማምመ እግል ለሀለ ቀድር ሙምኪን ምልክታት ከምሰሉ ለመስል። አዜ እብ ሰበቱ አይ ነፈር ሐናት ምልክታት ለመስል ሐቆ ትሰመዐዩ፣ ሕክምነ እግል ሊጊስ ቡ፣ ወሐኪም እንደ ረአዩ፣ እንደ ከሽፈ ዲቡ፣ ለምሽክለት አያተ፣ ያኒ ሐናት ቱ፣ ሐናት ሐቆ ገብአ ልትረኤ። ያኒ ለአካነ ሐናት ገዝፍ ሸወያ፣ ሙምኪን ምግል እግል ትውደ ቀድር፣ ያኒ እሙር ቱ፣ ለሐካይም ለአምሩ ብዙሕ ንርእዩ ሌና ዲብ ሕክምና ኩለና። ላኪን ቀደማ ሕክምና እንዴ ትበጽሕ አው ሐኪም እንዴ ትገይስ፣ እሊ ዐንቀር ቱ፣ እሊ ሚ ቱ፣ ገሌ አዳም ኖሱ ልብል። እሊ ጌጋ ቱ፣ ያኒ ልትአመርኒ። ዐንቀር ክምሰል፣ ያኒ ሐናት ኢኮን፣ ዐንቀር ዐቤት ዲቡ ገሌ ልበሀል፣ ትዕቤ ይትዕቤ ክምሰል ሐናት ለምልክታት ያኒ ልክ ከም ሓናት ግል ልግባእ ይቀድርኒ። ወዓንቀር ያኒ ግላፍ ጉራ ወገለ ይኣለቦምኒ። ለጅና እንዳ ሐማ ድቁሪ ተሕክምነ ግል ይሰቦም። ለምሽክለት ሚተ ዝያደ ዲቡ ልትአመር ባህለቱ። እዘ ለሓናት ሕማም ልብ ለመጽእ ለናይ ቫይረስ ሓናት መ ተመጽእ ወላ ለባ ባክቴርያ ለመጽእ ሌጣቱ? ላ፣ ናይ ቫይረስ ይተመጽእኒ። ለናይ ባክቴርያ ተው፣ ምነ ባክቴርያማ እምርት ባክቴርያ ለት፣ ያኒ ድበ ሕክምና እምርት ባክቴርያ ግሩፕ ኤ ስትሬፕቶኮከስ ትበሃል ዓይነት ባክቴርያ። ምና ስትሬፕቶኮከስ ፋሚሊ፣ ያኒ ምን እለም ዓይነት ባክቴርያቱ። እታ ተለተመጽእ እስከ እምርት ለህለት ባለቱ። እስከ ዝበጽሓሙ ለህለን፣ ያኒ። ሰበት እሊ ኩሉ ግለ ሓናት ለልሓምማ ዲብ ሕማም ልብ ግል ትፈርህ ይቀድርነ። ኣዮ። ከረሊ ቫይረስ ወካልእ ባክቴርያ ለበዝሐ ኢለመጽእኒ ሕማም ልብ። እዚ ምን ኣዳም እት ኣዳም ልትፈናት ትብል ጸንሐከ፣ ብዙሕ ሓናት ለተትቀባብሎም ኣጀኒት ህየኒ ሓልብ እቶም። ግል ዲመ ግትዳወ ምነ ትቀድር፣ ወላ በስ ምስላ ግትንበር ትብል። ለጅና እስክ መናዓቱ ትጠወር፣ እስክ ነፍሱ መቃወመት ናይ ሕማማት ጠውር ግል እምበር ምስላ ትበህለቱ። ኣይዋ። እዚ ኣዳም ከም ሰለብ ኢነሁ ልፈናቴ። ሰሮም ንብሉከ ሙምኪን ዲብ ሰነት ሰለስ መረት፣ ኣርባዕ መረት ሓናት ለሓምም። ወገሌሁ ሙምኪን ክልኤ መረት ኣው ሓተ መረት ለሓምም። ኣዘ ልፈናቴ፣ ያኒ፣ ንሕና ሪካረንት ቶንሲላይትስ ንብሉ፣ ኣው ሓው በዝሓ ምን ሰለስ ወላዕሊ ሓው በዝሓ። ኣዘ ልምግል ለውደው ቀድሮ፣ ያኒ፣ ኣይ ወቅት ዶል ሓምም፣ ኣወል ደወ ግል ተሀቡ ብክ፣ ያኒ፣ ደወ ናይ ሓናት ግል ትሓከም ቡ። ሓቁ መረ በዝሓ፣ ላኪን ደወ እንደ ነስእ ሓው ልትቀባበል ህሌት ሓናት፣ እስክማ፣ ያኒ፣ ግል ትወርኬ ትቀድር። ኣውላ ቶንሲሌክቶሚ ልበሃል፣ ምነ ኣካና፣ ያኒ፣ ዲባ ሕክምና እንደ ጌስካ፣ ዲባ ENT ልበሃል ባህለት ለኣካን፣ ዲቡ እንደ ጌስካ፣ ያኒ፣ ግል ታፍግራ ትቀድር። ላኪን እሊ ምን ትወስኑ? ለሐኪም። እንደ ረአዩ ከም መረ ትቀባበለ ዲቡ፣ ወመ ዓይነት ደወ ነስአ ግል ልዳወባ፣ ኩሉ እንደ ረአ፣ ለሐኪም ያኒ ግል ልወስን ቀድር ዐመልየት እንደ ወዳመ ግል አፍግርዎ ቀድሮ። ኢለ ሐቆ መረ በዝሐ ባለቱ። ለቅደድ ናይ ሓናት ግል ትነወከ በህለት ብዐመል። ለፈግርን ሐቆ ፈግርያ ኸላስ ሓናት ይሐምምኒ ወለ ናይ ልብ ምሽክለት ያኒ ኣው ለሪስክ ልበሃል ያኒ ናይ ልብ ያኒ ነቅስ ምኑ ለሕማም ልብ በህለቱ። ዝያድ ቁሉዕ ይገብእ በለት። ኣይዋ። ታም ግል ታብዑና ለህለው ተለፎን ንግንህቦም። ሓይሳም ወሓይሳት ገለብ በርናምጅ ገለብ ደሓን ታብዑ ለህሌኩም። ናይ ዮም አርእስና ሕማም ልብ ወዝያዳ ሄነ ሓናት ዲብ ልብ ለበ ተእሲር ዲቡ ትንህድግ ለህሌና። ጋሻይና ዶክተር ሕጹይ ዶክተር ዑመር ጃብር ምን እስብዳልየት ኦሮታቱ። ዲብ እሊ አርእስ እሊ ሰኣል ብኩም ምን ገብእ፣ አውማ እግል ትወስኮ ለትሐዙ ሐሳብ ምን ለህለእኩም፣ እብ ዕልብ ተለፎንና 122474 ወ122454 እንደ እተሰልኩም እግል ትሻርኮ ኸጥ ክፉት ሀላ። ተማም። እዚ እሊ ዲባ አሻይሩ እግል ኒጊስ፣ እሊ እብ ልወዝ ለመጽእ ሕማም ልብ ዲብ ሚ ለመስሎቱ ለመጽእ፣ ዲብ አጀኒት ሌጣቱ መ ሐር ክም ዐቤናቱ ለመጽእ ከፎቱ? ለእሙር ዕሙር ያኒ ለበዝሐ ለመጽእ ዲቡ ምን 5 ያኒ እስክ 15 ሰነት። ያኒ እሊቱ ለበዝሐ ሙምኪን ፎቅ ምን 90% ዲብ እለምቱ ለመጽእ። እሊ በህለት ያኒ ዲብ ምኑ ለዐል አው ምኑ ተሐት ይመጽእን በህለት ይኮኒኒ። ላኪን ለበዝሐ ለአብሓስ ለገብአ ዲቦም፣ ያኒ ምን ዕምር 5 እስክ 15 ሰነቱ፣ ያኒ ለሕማም ናይ ልብ እብ ሓናት ለመጽእ ልትርኤ። ላኪን ምኑ ወለዓልማ እስክ 20፣ እስክ ከማን 21 መግል ልብጻሕ ቀድር። ላኪን ለበዝሐ ምን 5 እስክ 15 ሰነት በህለቱ። ግል ለምጽኦም ቀድር ለሕማም ልብ እብ ሓናት ለመጽእ በህለቱ። ከፎት ለአሻይሮ እዘ ከፎ ገብእ? አዜ ሰሮም ያኒ ገሊሆም እንደ ሐማው ያኒ ሕማም ልብ ሓናት ለመጽእ እንዴ ልትአመርማ ያኒ ዓዲ ያኒ ግል ንበሮ ቀድሮ አው አሲምቶማቲክ ልበሃል በህለቶ። ሳብ ክሊኒካል ልበሃል ያኒ ሐበት አሻይር ኢለርኡኒ፣ ላኪን ለሕማም ልብ ጸንሕ ዲቦም። ሐቆ መርመራ ወደው ዲቡ፣ ለመርመራ ያኒ ኮምፒውተር ናይ ልብ ዶል ወደው አሻይር ልትረአ ያኒ ናይ እሊ ሕማም ልብ ሓናት ለመጽእ። ላኪን ዶል ትርእዮም ዓዲ ልተልሀው ለአጀኒት ትርእዮም ወከም አዳሞም ያኒ ሕጭረት ትንፋስ ይአለቦምኒ ሐበት ለይአለቦም ጸንሖ። ሐር ላኪን ሙምኪን ዲብ ዕሙር 30 ገሌሆም እስክ ዕሙር 40 ገሌማ ሐር ልትረአ ዲቦም ያኒ ለልብ ዶል ተዕበት ሐር ለምልክታት ኩሉ ያኒ ልትረአ ለሕበጥ ናይ እግር ልግባእ ወለ ሕጭረት ትንፋስ ልግባእ ወለ ካልእ መሻክል ናይ ሕማም ልብ ኩሉ ልትረአ ዲቦም። ወገሊሆም አጊድ ልትረአ ዲቦም፣ ያኒ ዲብ ዕምር 15 ሰነት ገሊሆም እሎም ምኑ ወተሓትመ ለልትረአ ዲቦም አዳም ብዙሓም እሎም። እዘ ሚ ደዋ ብእቱ ከፎ ለተዓለጅ እለ ዲብ እለ ሓለት እለ ለሀለ ጅነ? ጅነ ወለ ሽንጉል ኒበሎ እስክ 40 ሐቆ በጽሕ ገብአ። አይወ፣ ለሕማም ሐቆ ትረአ ዲቡ ሐቆ ተአመረ ዲቡ በህለት ቱ። ለሕማም ሐቆ ተአመረ ዲቡ፣ ያኒ ልትረኤ ለመርሐለት ናይ ሕማም አየ ባጽሐት ህሌት፣ ወለ ምልክታት አየ ባጽሕ ህላ፣ ወኩሉ መርመራታት ወዱ እግሉ። አዚ ሙምክን ለሕማም ሐቆ ልሰዕ ህላ፣ ያኒ ዲብ አወሉ፣ ያኒ መርሐላት አወል ዶል ህላ፣ ያኒ አድውየት ተሀይቡ። አወል ሓናት ሐቆ ቡ፣ ለሓናት እግል ተአብድየ ብከ። ናይ ርክስ እግለ ሓናት ተሀይቡ በህለት ቱ። ወካልእ ሚ ትወዴ እግሎም አይ ሸሀር፣ ያኒ ደወ ልትሀየብ እለ ፔንሲሊን ለሕጉነት ህሌት። ዲብ ሸሀር ሸሀር ትትሀየብ። ቤንዛሲን ፔንሲሊን ንብላ። ዲብ ሸሀር ሸሀር እንደ ተሀየባ፣ ገሊሆም ያኒ እስክ 40 ሰነት እግል ልጽናሕ ምስሎም ቀድር፣ ገሊሆም እስክ 21 ሰነት ለሀይቦም፣ ዐለ ሐሰብ ለዶክቶር ለቀረረዩ፣ ወለ ከፎ ህለ ለወድዕ ናዮም። ገሊሆም እስክ መይቶመ እግል ልንስኦ ቀድሮ። እለ አዜ ለፔንሲሊን ሚ ወዴ ሓናት እግል ልምጻእ፣ ያኒ ዳፍዕ እግሎም። ለአነ ሓናት ሐቆ መጽአ፣ ክምሰለ ቤልናሃ፣ ምን ጀዲድ ለጅስም እግለ ናይ ሓናት እንደ ቤላ፣ ያኒ እግለ ልብ እግል ልክሙ ቱ። ወለልብ አስለን ያኒ ምን በዲር ልኩም ቱ። ካልእ ዝያደ ምሽክለት ለልብ እግል ልወስክ ቱ። ወእሊ ያኒ ነፈር ዲብ ካልእ ለኢለትሐዜ ዲቡ እግል ለአትዩ ቱ በህለት ቱ። እሊ ያኒ ከምሰሉ እግል ንውዴ ቀድር ያኒ። ካልእ ሐቆ አድውየት ህለ፣ አዳም ሐቆ ናይ ልብ ሐማ ከምሰለ ነአምሩ፣ ለጅስሙ ሐበጥ፣ ዲበ ያኒ ለሸነብእ ናዩ፣ ያኒ ማይ እግል ልጽበጥ ቀድር፣ እግሩ ማይ መልእ፣ ሕጭር ትንፋስ ወዴ እግሉ፣ አድውየት እግሉ ልትሀየብ ህላ። ያኒ እብ ሽን እንደ ወዳ እሊ ኩሉ ማይ ለእኩብ ለህለ እግል ለአፍግሩ ምኑ ቀድር። ላኪን እሊ ሙሳዓደት አው ያኒ ሳፖርቲቭ ትሪትመንት ለንብሉ ቱ። ወሐቆ ምሽክለት ዲብ ሸባቢክ ልቡ፣ ሽባክ ልብ ልትረኤ ሐቆ ደሐን ገብአ፣ እተ አካኑ እግል ለአስኑ ቀድሮ። ሐቆ ላኪን ያኒ አክር አንተሃ እግል ልቀየር ቀድር። ያኒ እብ አርቲፊሻል ማለት? አይወ፣ አርቲፊሻል ያኒ ዓይነታት ህላ፣ ሜታሊክ ልበሀል ወካልእመ ህላ፣ እግል ለቀይሩ እግሉ ቀድሮ። ላኪን ከምሰል ናይከ ናይ በዲርከ ሸባቢክ ልብ እግል ልግባእ ኢልትሐሰብኒ። ህቱ ካልእ ቱ ያኒ ምን ሎሁ ለጀውደት ናዩ ያኒ ነቅስ በህለት ቱ፣ ምነ ናይከ ናይ ክልቀት በህለት ቱ። ላኪን ሐል ሀላ፣ እግል ልትዓለጅ ቀድር በህለት። ያኒ ወላ ናይ ልብ ሸባቢክ እንደ ቀየርከ ከላስ ከለስከ በህለት ኢኮኒኒ። አድውየት ልትነሰእ ህለ ሐቆሃ፣ እስክ ምእት አድውየት ልትነስኡ ህላ። ወምን ጀዲድ ያኒ ፈሸል እግል ልውዴ ቀድር ለሸባቢክ ልብ። ፈሸል እንደ ምን ጀዲድ ያኒ መሻክል ልብ እግል ልውዴ እግልከ ቀድር፣ ፈሸል ናይ ልብ በህለት ቱ። እስክ ሞት ለለበጽሖም ያኒ አዳም ብዙሓም ህለው። ወልብ እስክ ልብ ቅያር ያኒ ለልትሐዝዮም አዳም ህለው፣ አክር መርሐለት በህለት ቱ፣ ለስቴጅ 4 ለአክር ዲበ እንደ በጽሖመ ለሐል ያኒ ቅያር ናይ ልብ በህለት ቱ። ወተ ያኒ ከምሰል ነአምሩ ብዙሕ ኢልትረከብኒ ዲብሊ ከባቢና። እንተ ዲብ ቀበት ዐድ አዜ እግል እሎም መስሎ አጀኒት ሀላ ሕክምና ገብእ እሎም? አይወ፣ ገብእ እግሎም። ብናየ? ብና ገብእ እግሎም፣ ለሓናት ለቦም፣ ያኒ አድውየት ልትሀየብ እግሎም፣ ሸሀርየን ንሀይቦም፣ ወሕማም ልብ ለቡ እንኳን ተማም ንከታተሎም፣ አድውየት ለለትሐዝዮም ንወዴ እግሎም፣ ያኒ ኩሉ እስክ ለሐቆ ወለት ገአት እግል ትወለድ ሐቆ ገአት ከማን አድውየት ያኒ ልትሀየብ ህለ ወኩሉ ያኒ ንከታተሎም ምስር ዲብ ኦሮተ በህለት ቱ። ተማም። አዜ ለተለፎን ብና መስለኒ። ባትክ ምን ህለ? ሄሎ? ሄሎ? ሄሎ። መርሐባ። ሄሎ፣ ደሓን? አይዋ፣ መርሐባ። ብለና እያ ዘሎም ለሓናት ልብለ ኣለዉ። ለሕግነት እንዴት፣ ለሕግነት እዘ ትከፍዩ ወላ ዐመልየት ተትሓዝዩ ሕግነት ካፍየት ታ? ሐቆ ሕማም ልብ ቱ ወላ በዓል ሐቆ ሕማም ልብ ለና ሓናት፣ ለና ሓናት። ለናይ ሓናት ሕግነት ክምሰል አንበታ? አይዋ። ሐቆሁ ዐመልየት ለተትሓዝዮ ወላ ኢኮን ትብል ህሌከ? አይዋ፣ እዘ ማ ሕግነት ሀለ ጂና ሀለ 3 ሰነት ለዛባጥ። ለሕግነት እበ ዋስል እበ ወላ ለሕግነት ካፍየት ተ ወላ ዐመልየት ተትሓዝዩ ምስል ለሕግነት። ሸኩረን። ምን ይበለከ? አለሚን። አለሚን። ሸኩረን አለሚን። አይዋ፣ ለሱኣል፣ ያኒ፣ ልብል ህለ፣ ያኒ፣ ሓናት ለሐምም ለነፈር ወሕግነት ነስእ እለ ከምሰለ ቤልናሃ ለሸህርየን ለትትነሰእ ሕግነት ከምሰለ ሓስብ እለ መስለኒ። እለ ሕግነት ሌጠ ትከፍዮ ተ ወላ ዐመልየት ተትሓዝዮ? አይዋ። እላ እዚ ከምሰለ ንብለ ለዐልና ቱ። ለነፈር እሊ፣ ያኒ ሕማም ልብ ህለ እግሉ ወለ ይህለ እግሉኒ። አዚ ሙምኪን ምግል ልትሀየብ ገብእ፣ ያኒ ናይ ሓናት ሐቆ በዝሐት ለሓናት ከምሰለ ቤልና ሕጉነት ትትሀየብ። ሸሀር ሸሀር ለነስአ ሌት ሕጉነት እስክ ዑምር 18 ሰነት፣ 21 ሰነት ገሌ ትትሀየብ። እሊ ነፈር አዚ ሕማም ልብ፣ ያኒ ሐቆ የአለቡ ገአ፣ ሙምኪን ዲብ 18፣ 21 ሰነት ገሌ፣ ያኒ ለበጡራ፣ ያኒ ለሐኪም ቱ ለበጥራ፣ ላኪን ኖስከ እግል ትሕደገ ኢትቀድርኒ። ላኪን ሕማም ልብ ሐቆ ወደ እግሉ ለደረጀተ ሕማም ልብ እንደ ትረኤት፣ ያኒ ለሕጉነት እግል ትዋስል ቱ ማለት ቱ። ሙምኪን ዲብ ገሌሆም እስክ 40 ሰነት ልብለካ፣ ገሌሆም እስክ መይቶመ እግል ልንስኦ ቀድሮ። አዚ ዐለ ሐሰብ ለወድዕ ናዩ ማለት ቱ። ያኒ አነ ዲብ እግለ ሐኪም እግል ልትወከስ ቡ፣ እግለ ጅናሁ ልርኤ ለህለ። አስክ ሕጉነት አብ ጥሪት ባህላ አው ዲብ ብዕድ ሕክምና ኢትመረሓ እግል ለአተላልያ ብእቱ ምን መታብዐት እግል ልብጠር አለቡ። ላዝም፣ ላዝም። ክምሰለ እግል ልወደቡ። ተማም። እሊ ዲብ ዐመልየት እንደ ኢበጽሕ ወዲብ እሊ ሕማማት እንደ ኢበጽሕ ነፈር ሚ እግል ሊደ ህሌት እሉ? ክም ዋልዴን ሕነ አው መስኡልየት ናይ አጀኒት ራፍዕ ለሀለ አዳም ሚ እግል ሊደ ህሌት እሉ? አይወ፣ ከምሰለ ቤልና፣ አወል ሺ ጅናካ ዶል ሐማመት ሓናት ዶል ለሐምም፣ አወል ሺ እግል ትውደያ ለብካ፣ ከምሰለ ቤልና፣ ሕክምና እግል ቴግስ ብካ። አወል ሺ ዋልዳይ እግል ልውደያ ለቡ እግል ጅናሁ፣ ሓናት ዶል ሐማ፣ አቅረብ ሙስተሽፋ እግል ሊጊስ ቡ። ለአኑ ምና አወል ያኒ ንቃጥ ናይ ሙዳፈዓት ሕማም፣ ያኒ ልብ እብ ሓናት ለመጽእ ሓናት እግል ተሐክመ ብካ። ኖሱ ለሐከሞትመ ሙዳፈዓት፣ ከም ሙዳፈዓት ንሐስቡ። ተማም። እግልሚ ተለፎን ንከበር። ሄሎ? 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 እንዳትክል። አተላለ። አይዋ፣ ከምሰለ ቤልናሃ፣ እግል ነዓልጀ ብነ ለሓናት እተ ወቅት፣ ያኒ፣ እንደ ጌስነ እግል ነዓልጀ ብነ፣ ለአኑ ሐቆ ዓለጅናሃ እንዳፍዐ ሌነ ንብል ህሌነ፣ ሕማም ልብ እብ ሓናት ለመጽእ። እግል ሓናት ከማን እንዳፍዐ ሌነ፣ ዲበ ወቅት፣ ነፍሰ ልወቅት፣ ያኒ። እግልሚ ዲበ ቤት ለህለው፣ ያኒ፣ ሐውለው፣ ካልእ ናእሽ ሐውለው፣ ህቶመ እግል ልትለከሞ ቀድሮ እበ ሕማም ናይ ሓናት። ሙምኪን ህቱ ይሐምምኒ ሕማም ልብ እብ ሓናት ለመጽእ፣ ላኪን ሕሁ ለንኡሽ እግል ልሕመም ቀድር። አዘ ምነ አሀም ሺ ንቃጥ ናይ ሙዳፈዓት፣ ያኒ ሕማም ናይ ልብ እብ ሓናት ለመጽእ እግል ትትዓለጅ ብካ። ለነፈር እግል ልትዓለጅ ቡ፣ ወእላ መስኡልየት ናይ ዋልዴን ተ። ያኒ ለበዝሐው ሓናት ለሐሞ አጀኒት ናእሽ ተም ወለበዝሐ ሕማም ልብ ዲቦም ቱ ልትረኤ። እለ ምነ አሀም ለአስባብ ናይ ሙዳፈዓት ሕማም ልብ ሓናት ለመጽእ ማለት። እግል ልትዓለጅ ቡ፣ ረቀም ዋሕድ ተላ። ካልእመ ለነዛፈት፣ ነዛፈት አሀም ሺ ነዛፈት ተ። ለአኑ እሊ ሕማም ምስላ፣ ያኒ፣ መዓየሸት ናይ አዳም ሰበት ልትጸባበጥ፣ ወዲብ ድወል ለፈቂረ ለሓግለት ድወል ቱ ልትረኤ። ምስል ነዛፈት ወመዒሸት ምትእሳር ሰበት ቡ፣ ዲቡመ እግል ልገደሶ ቦም፣ ያኒ፣ ለዐድ ዲብ ነዛፈት ተ አጀኒት፣ ወነፈር ሐቆ ሐማ ሙምኪን፣ ያኒ፣ ኩባየት ወዱ እግሉ፣ ያኒ፣ እሊ ምነ መስኡልየት ናይ ወለዲት፣ ያኒ። አዘ ዲብ ሐንቲ ሕክምና ለህለው እበር ለልትረገዞ ልግባእ መታብዐት ናይ ልብ እግል ሊደው ለብእቶም አጀኒት ዲቡ ከፎ ህሌና እግል ዋልዴን ሚ ተውጂህ እግል ተህቦም ተሐዝት? ክመ መምርሕ ለሐኪም ለህይቦም ተህላ እባ ገይሶ ህለው ዋላ ለልትረአ ነዋቅስ ሀላ ዲብ እለ ፍርሰት እለ እንደ ትነፈዕከ ዲብ ዋልዴን ለትሓልፈ ልእከት። ዋልዴን እግል ኢበሎም ለሐዘነ፣ ያኒ፣ አሀመ ሺ፣ ያኒ፣ ለልብ ከምሰለ ቤልናሁ አወል አሀመ ክፋል ናይ ጅስምናታ ወጅናከ፣ ያኒ፣ እብ ሕማም፣ እብ ሓናት እንደ ሐማ፣ ሕማም ልብ እግል ልሕመም፣ እብ እግል ልሙት አው እግል ልትዓብ፣ ያኒ፣ ለገብእ ሓጀት፣ ያኒ፣ ላ ዕብት፣ ያኒ፣ እብ እግል ልሕመም ጅናከ። እብ ሰበት እለ አይ ወለድ፣ ያኒ፣ ዶል ሐመ ጅና አጊድ ሕክምነ እግል ለአብጽሑ ቡ፣ ወሑገን ለነስእ ገሌሆም ልብሎ፣ ሑገን እሊ ወጃዕ ወዴ ዲቡ። ናይ አማን ወዴ፣ ናይ ፔንሲሊን ሑገን ኩለን ነአምሩ። ወጃዕ ሸዲድ ወዴ። ላኪን እለ ወጃዕ፣ ያኒ፣ ናይ ሐተ ደቂቀት ወጃዕ እግላ፣ ያኒ፣ እግል ተአብደ እንደ ቤልካ፣ ናይ 50 ሰነት ሕማም ወሞት እግል ታምጽእ እግሉ በህለት እግል ጅናካ። አዘ ከምሰለ ሐኪም ለቤለዮም፣ እስክ ለሐኪም ለአብጠረያ ለሑግነት ላዝም እግል ልዋስልዋ ቦም። ያኒ፣ እግል ለአምሮ ለቦም ቱ። ወእሊ ሕማም፣ ያኒ፣ ለሪማቲክ ሃርት ዲዚዝ አው ሕማም ልብ ሓናት ለመጽእ ምን አሀም አስባብ ናይ ሞት ዲብ፣ ያኒ፣ ድወል ፈቂረ ልበሃል፣ ያኒ። ያኒ፣ ዲብ አይ ሰነት ሙምኪን 300,000 ጅና እብሊ ሕማም መይቶ። ወአክተር ምን ከም ሚልዮን፣ ያኒ፣ አዳም ለአክተር ምን 30 ወላ 40 ሚልዮን አዳም ዲብ እሊ ወቅትና ሓምም ለሕማም ልብ እብ ሓናት ለመጽእ። እሊ ኩሉ፣ ያኒ፣ ተማም ዳፈዕናሁ ወከምሰለ ሐኪም ለልብሉ፣ ያኒ፣ መምርሒታት እቡ ሐቆ ጌስና፣ ተማም እንደ ወዴና እግል ላንቅሱ ከም ንቀድር ኣነ ያኒ ኣምን በለ ሓጀት። እዚ ኦረጅና ብሕክምና መጻ ሕማም ልብ ክምሰል ቡ ተኣመረ። ኣጊድ እንደ ዳዌከ ለትከለስ ይኮን ክማ ናይ መላርየት ወብዕድ ደዋ ከንደነሰከ ለትትካረጅ ምኑ ይኮን። ከዲባ መታብዓት ከፈሎ እዚ ሽብህ ክም ቤላ የምክን ዲባ መዋዕዱ ሌላ መጽኦ እግል ለህሉ ሰበት ቀድሮ እሊ መዋዕድ እሊ ተሓለፈ ምን ገብሄ እተ ጅና ለለመጽአ መደረት ወዓመት እተ ዓይለት እተ ደውለት በህለተ ውዛረት ዓፍየት ለመጽኦ ጨቀጥ መመስል ዲብ እሊ ገለግል ትብል። ኣይወ፣ ከምሰለ ቤልናሁ ነፈር ያኒ ሕማም ልብ ብካቱ ሐቆ ትበሀላ፣ ያኒ እልም ፈለው ኣብ ልበሃል ኣው ክትትል ገብእ እግሎም፣ ዐለ ሐሰብ ለሐኪም ለወስኑ፣ ዲብ ሸሀር ልግባእ፣ ዲብ ክልኤ ሸሀር ልግባእ። ኣዘም ወደ ለሐኪም ኣዳም መስሉ፣ ያኒ ለነፈር ዲበ ሐኪም መጽእ ወለሐኪም ልርእዩ፣ ኸላስ ያኒ ቤትኩም ጊሶ ልብሎ ምን ልብሎ፣ እንደ ጌስና ለሐኪም ሐበት ይወደግልናኒ። በስ ረአዩ ወቤት ነድአዩ። ከኒነ ይወሰከ ግሉኒ፣ ከኒነ ይንቀሰ ምኑ ልብሎ። ላኪን ለሐሚም ወደላ ከፈሎ ለጅነ ለኮነታቱ ልርእ ለባለቱ። ሰበት ወሰክ ኢለትሐዝዩ ደዋ እንደ ቤላቱ፣ ያኒ ይሃቤካኒ ግለ ወለዲ። ህቶም መመስሎም ደሓንቱ፣ ግል ምን ነስኡ ካልእ መረት ማ ደሓን ህለ ልብሎ። ሐር ላኪን እሊ ሕማም ሐቆ ዝያደ ወሰከ ወዝያደ ያኒ ሓናት ሐማ ወሕማም ለሐቆ ዘየዳ ሐር ሙምኪን ያኒ ዲብ ኣኽር መርሐለት ግል ልምጸእ ቀድር እሊ ዋልዳይ። ዲብ ኣኽር መርሐለት ሐቆ መጽአ ሐቆ ያኒ ሐበት ግል ትውደግሎም ይትቀድርኒ። ዲብ ኣወል መርሐለት ያኒ ለሙሳዓደት ዝያደ ግል ትውደግ ግሮም ለቀድር። ኣኽር መርሐለት መጽአ ከምሰለ ቤናው ልብ ግል ቀርቡ። ስታተ ወልብ ከምሰለ ኣምር እናምሩ ያኒ ቀሊል ይኮኒ ንግል ቀየር። እዚ እተ መዋዕድ ናይላ ሐኪም ለለሂቦም ተ ለለሐድገው እንደ ሐድገው እግል ልምጽኡ። እተ ወቅቶም እግል ልምጽኡ ቦም። ያኒ ላዝም ቱ ያኒ ምን ኣስባብ ሙዳፈዐት ልኖሱ። ዲብ ነብራ እግል ሊደወ ለብእቶም መሓፈዘት ህየ ከፎ ተ? እሊ ጅና እሊ ምሽክለት ናይ ልብ ህሌት እት ምን ገብእ፣ ለመንበሮሁ ከፎ እግል ትግባእ በ፣ ሚ መራዐየት እግል ሊደወ ብእቶም? ከምሰለ ቤልናሁ ኣወል ሓጀት ረቅም ዋሕድ መራዐየት ሕክምና እተ ወቅቱ እግል ልንስኡ ቦም። እግለ ከኒነ፣ እግል ኣድውየት ናቱ ሕጉነት ልግባእ ወእግለ ክትትል ናዩ በህለቱ። ካልእ ዲብ ቤት ያኒ ሙምኪን ሐቆ ለሓለቱ ሸወየ ልትዕብ ህላ ብዙሕ ሽቁል ተዓብ ለቡ ሽቁል ያኒ ብዙሕ እግል ልሽቄ ኣለቡኒ እክል ቅድረቱ እግል ልሽቄ ከም ቡ ያኒ እግል ለአምሮ ቦም። ወዲባ መድረሰት ልግባእ ዲባ ረውደት ዲቡ ለህለው ኣሳዲስመ ያኒ እግል ለአምሮ ቦም። እሊ ጅነ ከምሰል ሕማም ልቡ ያኒ ዝያደ እግል ልገደሶ ቡ፣ ሙምኪን እግል ልሕመም ቀድር፣ እግል ልውደቅ ቀድር ዲበ ሕክምና ሐው ኣምራም ጸንሐው እተ ወቅት ያኒ ሕክምና ለበጽሑ ወለትወጀቡ መራዐየት ገብእ እግሉ በህለቱ። እህትማም ለትሐዘ በህለቱ፣ ያኒ እብ ሐጪር። ለወቃትና ታመት ሰበት ህሌት ዲብ እላ እግል ነአትምም ቱ። ምዕል ሓሪት ብዕድ ጽበጥ እግል ንትራከብ ተ እስክ ዲብ አስመረ ህሌከ። ሓይሳም ወሓይሳት መተቅብለት በርናምጅ ገለብ ደሐን ናይ ዮም ምሴት በርናምጅነ ዲብ እላ ታምም ሀላ። ሳምን ሓሪት እብ ብዕድ ጽበጥ ለአትራክበና።